ଆକବରରେ ଗୁଟେ ପଦ ଅଛେ ପିଲା। କାଣା ଅଛେ? କାଣା ଅଛେ ଜାନିଛ କେଁ? କାଣା ଅଛେ? ଭକ୍ତିରେ ପ୍ରୀତି ନେହି ଯାର, ସେ କାହୁଁ ପାଏ ମୋ ପୟର। ସତେ ଗୋ ମାମୁଁ, ସେଥିର୍ ଲାଗି ଭାବ, ଭକ୍ତି, ହଁ, ପ୍ରୀତି ଲଗେଇ କରି ଡାକମା ଗୋ ମାମୁଁ। ହଏ, ହଏ। ଜାନିଛ ତ ପିଲା? ଡାକ ଦେ। ହୋ କରୁଣା ସାଗର ହରି ଜୟ ହେ ଶ୍ରୀରାମ, ଯା ନାମ ଧରିଲେ ଦଣ୍ଡି ନ ପାରିବ ଯମ। ଆଚ୍ଛା, ଆଚ୍ଛା। ମାମୁଁ ଗୋ। ହୋ କରୁଣା ସାଗର ହରି ଜୟ ହେ ଶ୍ରୀରାମ, ଯା ନାମ ଧରିଲେ ଦଣ୍ଡି ନ ପାରିବ ଯମ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ମାମୁଁ ଗୋ, ଯଦି ଭଗବାନ ନାଁ ଡାକୁଥିବ ଗୋ ପିଲା, ଆଚ୍ଛା, ଆଚ୍ଛା। ସେ ଯମ ବି ତମକେ ଦଣ୍ଡି ନାଇଁ ପାରେ, ଜାନିଛ କେଁ? ଓହୋ! ଶ୍ରୀରାମ, ଶ୍ରୀରାମ ଭକ୍ତ ବୀର ହନୁମାନ, ଲଙ୍ଘିଲା ସାଗର ସେ ତ ସାକ୍ଷୀ ରାମାୟଣ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଜୟ ସିଆ ରାମ, ସିଆ ରାମ, ଜୟ ଜୟ ରାମ। ମାମୁଁ ଗୋ, ହେଥିର୍ ଲାଗି ଗୋ ପିଲା। କାଣା ଗୋ? ଜୟ ହେ, ଜୟ ଜୟ ହେ, ଜୟ କରୁଣା ସାଗର ଦଶରଥ ନନ୍ଦନ, ଜୟ କରୁଣା ସାଗର ଦଶରଥ ନନ୍ଦନ। ହଁ ଗୋ ପିଲା, ଏକ ପତ୍ନୀ ବ୍ରତା ଯିଏ ହୋ, ଏକ ପତ୍ନୀ ବ୍ରତା ଯିଏ, ସିଏ ପ୍ରଭୁ ଶ୍ରୀରାମ, ସିଏ ପ୍ରଭୁ ଶ୍ରୀରାମ। ଜୟ ହେ, ଜୟ ଜୟ ହେ, ଜୟ କରୁଣା ସାଗର ଦଶରଥ ନନ୍ଦନ, ଜୟ କରୁଣା ସାଗର ଦଶରଥ ନନ୍ଦନ। ମାମୁଁ ଗୋ, ନାମ ଠାରୁ ନାମୀ ନୁହେଁ ସେ ଗୋ ବଡ଼ ସେତୁ ବନ୍ଧର କଥା। ନାମ ଠାରୁ ନାମୀ ନୁହେଁ ସେ ଗୋ ବଡ଼ ସେତୁ ବନ୍ଧର କଥା। ରାମର ହାତୁ ପଥର ବୁଲା ପାନି ଉତିଲା ରାମ ରେଖା। ମାମୁଁ ଗୋ, ନାମ ଠାରୁ ଆର୍ କାଣା ବଡ଼ ଜିନିଷ ଅଛେ ବୋଲଛ କେଁ? କାଣା? ହେଁ? କାଣା ଗୋ? ନାମ ଠାରୁ ନାମୀ ନୁହେଁ ସେ ଗୋ ବଡ଼ ସେତୁ ବନ୍ଧର କଥା। ରାମର ହାତୁ ପଥର ବୁଲା ପାନି ଉପୁରିଲା ରାମ ଲେଖା। ଭଜ ରେ ଭଜ ମନ, ଜପ ଜପ ସିଆ ରାମ। ଭଜ ରେ ଭଜ ମନ, ଜପ ଜପ ସିଆ ରାମ। ଅହଲ୍ୟା ତାରଣ ଦୟାଲୁ ଶ୍ରୀରାମ। ଅହଲ୍ୟା ତାରଣ ଦୟାଲୁ ଶ୍ରୀରାମ, ସେ ତ ମୁକ୍ତି ତାରଣ, ସେ ତ ମୁକ୍ତି ତାରଣ। ମାମୁଁ ଗୋ, ଜୟ ହେ, ଜୟ ଜୟ ହେ, ଜୟ କରୁଣା ସାଗର ଦଶରଥ ନନ୍ଦନ, ଜୟ କରୁଣା ସାଗର ଦଶରଥ ନନ୍ଦନ। ମାମୁଁ ଗୋ, ପିଲା ଶୁନୁଛନ୍ କି ନି ବୋଲୁଛେଁ? ଆଗୋ, ହେନ୍ତା ଡାକଲେ ନାଇଁ ଶୁନ। କେନ୍ତା ଡାକଲେ ଶୁନବେ ଗୋ ପିଲା? ଏ, ଟିକେ ଭଲ୍ କରି ଡାକ। ମାମୁଁ ଗୋ। ଗୁହାରି ଗୁହାରି କରି ଡାକବାର୍ କେ ପଡବା। ଗୋ ପିଲା, ଇ ଦୁଃଖ ନିକେ ଆରୁ ମୋର୍ ମା କେତେ ଦୁଃଖ ଦେବେ ବୋଲୁଛେଁ। ଏ ମା, କଷ୍ଟ ନି କଲେ କୁଷ୍ଠ କେ ଦେଖବୁ କେଁ? ବାପା କେ ତ ଡାକନି ଯେ, ସେ ବାପା ନାଇଁ ଶୁନୁଛନ୍। ଆହା। ମୋର୍ ମା ବି ଶୁନତେ ବେଲେ କି ନୁହେଁ ତା ଗୋ ପିଲା। ଇ ଦୁଃଖ ନିକେ ଆରୁ କେତେ ଦୁଃଖ ଦେବେ ବୋଲୁଛେଁ। ଏ ମା, ଜାନୁଛୁ ବୁଦା। ହେ ଗୋ ପିଲା। ହଁ, ହଁ। ଦୁଃଖ ନାସେ ନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର୍ ଗୁହାରି? ଦୁଃଖ ନାସେ ନି ଗୋ ମା, ନାଇଁ ଶୁନୁ କାଁ ତ ଛୁଆର୍ ଗୁହାରି? ତୋର୍ ଛୁଆର୍ ମନ୍ କେ ଚିହ୍ନି ଢାପିଥା ତ ପନତ୍ କାନି, ତୋର୍ ଛୁଆର୍ ମନ୍ କେ ଚିହ୍ନି ଢାପିଥା ତ ପନତ୍ କାନି। ମାମୁଁ ଗୋ, ମୋର୍ ମା ଯଦି ଶୁନବେ ଗଲେ ଗୋ ପିଲା, ଆଚ୍ଛା, ଆଚ୍ଛା। ମୁଇଁ କାଣା ହେଇଯିମି ଜାନିଛ? କାଣା ଗୋ? ତରି ଯିମି ଭାବୁଛେଁ ତୋର୍ ନାଁ କା ଧରି, ମାଗୋ ନାଇଁ ଶୁନୁ କାଁ, ଏ ମାଗୋ ନାଇଁ ଶୁନୁ କାଁ, ଏ ମାଗୋ ନାଇଁ ଶୁନୁ କାଁ ତୋ ଛୁଆର୍ ଗୁହାରି? ଦୁଃଖ ନାସେ ନି ଗୋ ମା, ନାଇଁ ଶୁନୁ କାଁ, ଏ ମାଗୋ ନାଇଁ ଶୁନୁ କାଁ ତୋ ଛୁଆର୍ ଗୁହାରି? ମାମୁଁ ଗୋ, ଶୁନୁଛନ୍ କି ନି ବୋଲୁଛେଁ? ଶୁନବେ। ମୁହଁ ଟିକେ ଟିକେ ଦେଖାଲେ ନା କେଁ ବୋଲୁଛେଁ ଗୋ ମାମୁଁ? ଏ ମା, ଟିକେ ଗୋଡ଼ ଟିକେ ଟିକେ ବହରଉଛନ୍ ପୁତା ହେ, ଗୋଡ଼। ବହରଉଛନ୍ ପିଲା। ହଲାଲେ ନ ଦେ। ଯଦି ସେ ମୋର୍ ମା ମତେ ନିଜର ଭାବୁଥିତେ ଗୋ ପିଲା, କେତେ ବେଲୁ ଏତେ ନ ଜାନିଛ ତ? ଏ ମା, ହେବା ପୁତା, ହଁ ନ ହେବା। ହେନ୍ତା କେଁ? ହଏ। ଆଗୋ ନିଜର ବୋଲି କରି ମତେ ନାଇଁ କଲେ ତୁଇ ଆହା। ଆପଦେ ବିପଦେ ମାଗୋ କିଏ ହେବା ମତେ ସାହା। ନିଜର ବୋଲି କରି ମତେ ନାଇଁ କଲେ ତୁଇ ଆହା। ଆପଦେ ବିପଦେ ମାଗୋ କିଏ ହେବା ମତେ ସାହା। ଆଗେ ପୁତା। ହେଁ? ହେନ୍ତା ଡାକଲେ ନାଇଁ ଶୁନ। ଆଉ ଟିକେ ଭଲ୍ କରି ଡାକମି ନାଇଁ କେଁ ଗୋ ମାମୁଁ? ଟିକେ ରସେଇ ବସେଇ କରି ଡାକ ରେ ମା। ସତେ କେଁ ଗୋ ପିଲା? ମା ହା ଗୋ, ହଏ ଗୋ। ଡାକ୍ ଦେଉଛେଁ ତତେ ମାଗୋ, ନାଇଁ ଶୁନୁଛୁ ଡାକ୍। ଡାକ୍ ଦେଉଛେଁ ତତେ ମାଗୋ, ନାଇଁ ଶୁନୁଛୁ ଡାକ୍। ଏ ତତେ ପିନ୍ଧେଇ ଦେମି ମୁନ୍ଦର ହାର, ତତେ ପିନ୍ଧେଇ ଦେମି ମୁନ୍ଦର ହାର, ହାର, ହାର। ମାମୁଁ ଗୋ, ମୋର୍ ମା ନାଇଁ ଶୁନୁଛନ୍। ମୁଇଁ ବି ହାର୍ ନାଇଁ ମାନେ, ଜାନିଛ କେଁ? କାଣା ବୋଇଲ? ମୁଇଁ ବି ହାର୍ ନାଇଁ ମାନେ। ମା ହା। ମୁଇଁ ନାଇଁ ମାନେ କେବେ ହାର, ମାଗୋ ମୁଇଁ କରୁଛେଁ ଲକ୍ଷେ ଜୁହାର। ଆଚ୍ଛା ରେ କାବରି। ଡାକ୍ ଦେଉଛେଁ ତତେ ମାଗୋ, ନାଇଁ ଶୁନୁଛୁ ଡାକ୍। ଡାକ୍ ଦେଉଛେଁ ତତେ ମାଗୋ, ନାଇଁ ଶୁନୁଛୁ ଡାକ୍। ତତେ ପିନ୍ଧେଇ ଦେମି ମୁନ୍ଦର ହାର, ତତେ ପିନ୍ଧେଇ ଦେମି ମୁନ୍ଦର ହାର, ହାର, ହାର। ନାଇଁ ମାନେ କେବେ ହାର, ମାଗୋ ମୁଇଁ କରୁଛେଁ ଲକ୍ଷେ ଜୁହାର। ନାଇଁ ମାନେ କେବେ ହାର, ମାଗୋ ମୁଇଁ କରୁଛେଁ ଲକ୍ଷେ ଜୁହାର। ମୁଇଁ ନାଇଁ ମାନେ କେବେ ହାର, ମୁଇଁ ନାଇଁ ମାନେ କେବେ ହାର, ମୁଇଁ ନାଇଁ ମାନେ କେବେ ହାର, ହାର, ହାର। ମାମୁଁ ଗୋ, ନାଇଁ ମାନେ କେବେ ହାର, ମାଗୋ ମୁଇଁ କରୁଛେଁ ଲକ୍ଷେ ଜୁହାର। ନାଇଁ ମାନେ କେବେ ହାର, ମାଗୋ ମୁଇଁ କରୁଛେଁ ଲକ୍ଷେ ଜୁହାର। ଯେ ନା ଗୋ ମାମୁଁ। ଓ! ହେନ୍ତା ଡାକଲେ ବି କେନ୍ତା ନାଇଁ ଶୁନୁଛନ୍ ବୋଲଛେଁ। ହଁ? ହଁ? ତମର ମନ ତ ଅଲଗା ଆଡ଼େ ଅଛେ ଗୋ, କାଣା କେ ଶୁନବେ ଗୋ? ହେ ଗୋ ପିଲା। ଓ! ହେଥିର ଲାଗି କହେସନ୍ ଗୋ ମାମୁଁ। କାଣା? ଇହାଚିନୁ କାଣା ଚାଲିଛେ ଜାନିଛ କେଁ? କାଣା ଚାଲିଛେ? ଘରେ ଘରେ ପୁରେ ପୁରେ ସଂକୀର୍ତ୍ତନର ପରିଚାଳିତ ହଉଛେ ପିଲା। ବା, ଖାଲି କୁନି କେବଜି ଋତୁ ଜନ ବୋଲ। ବେଲେ ସେ ସୋରରେ ଟିକେ ଯିମା ଗୋ ମାମୁଁ। ବୋଲେ କୀର୍ତ୍ତନ ସୋରରେ ଯିମା? ହଏ। ହେନ୍ତା ନି ବୋଲ ତମେ। ହରେ ନାମୈବ, ହରେ ନାମୈବ, ହରେ ନାମୈବ କେବଲମ୍। କଲୌ ନାସ୍ତବ୍ୟମ୍, ନାସ୍ତବ୍ୟମ୍ ଗତିରନ୍ୟଥା ମାମୁଁ। ଆଚ୍ଛା, ଆଚ୍ଛା। ମାମୁଁ ଗୋ, ଏ କଲି ଯୁଗରେ ଆର୍ କେହନି ଥିରେ ମୁକ୍ତି ନାଇନ ହରି ନାମ ଛଡ଼ା, ଜାନିଛ ତ ପିଲା? ଆଚ୍ଛା, ଆଚ୍ଛା। ବେଲେ ଯିମା ଗୋ ମାମୁଁ। କଥାରେ କହେସନ୍ କାଣା ଜାନିଛ? କାଣା? ହଁ। ହେଟା ବି ନି ଜାନବାର୍ ଗାଁ ରେ ମା। ହରି ବୋଲ ହୁଲା ହୁଲି ଯେତେ ଦୂର ଯାଏ ବଏଲା ପରେ। ହଏ। ଗୋ ହତ୍ୟା, ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ହଏ ରେ ମା। ବେଲେ ଯାଉଁ ଗୋ ପିଲା, ସେ ସ୍ୱରରେ ଟିକେ ଯିମା। ହରେ ନାମ କେଡ଼େ ମଧୁର, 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 ହରେ ନାମ କେଡ଼େ ମଧୁର। ହରି ହରି ବୋଲି ହର ଦେଲେ ଗିଲି ଗୋ, ହର ଦେଲେ ଗିଲି। ହରି ହରି ବୋଲି ହର ଦେଲେ ଗିଲି ଗୋ, ହର ଦେଲେ ଗିଲି। କାଣା ଜାନିଛ କେ ପିଲା? କାଣା? ହେ ମହାକାଲ କୂଟ ଗରଳ, ହରି ନାମ କେଡ଼େ ମଧୁର, ହରି ନାମ କେଡ଼େ ମଧୁର, ହରି ନାମ କେଡ଼େ ମଧୁର, ହରି ନାମ କେଡ଼େ ମଧୁର। କରୁଛନ୍ ଜାନିଛ କେଁ? କାଣା କରୁଛନ୍? ହେଁ? କାଣା? ହରିନାମ ସ୍ୱାଦକେ ପାଇକରି କାଣା ହେଇଛନ୍ ଜାନିଛ? କାଣା? ଏ ଚାଖି ହୋଇଥିଲେ ଅମର।